ຈະເອົາຢາໃຫ້ພິມ ມື້ວານນີ້ກິນຍັງບໍ່ດີ. ໃຈ ວຽນຫົວວ່າຊັ້ນ. ສະບາຍດີ ສະຫວັດດີຄ່ະ ມື້ນີ້ມາພົບພໍ້ກັບນ້ອງເຈນ ແລະ ນ້ອງພິມ. ແມ່ນ ມື້ນີ້ຊິມາເລົ່າປະສົບການເນາະທຸກຄົນ ທີ່ແບບຕອນປິດເທີມ ຕອນເສັງແລ້ວ ເຮົານີ້ໄປໃສ ໄປຢູ່ໃສ ບໍ່ເຫັນດົນ ບໍ່ເຫັນເຂົ້າຄລິບອີ່ຫຍັງ ແມ່ນ ຫຼາຍໆຢ່າງ. ດຽວຊິມາເລົ່າຄລິບນີ້ ແມ່ນ ເລົ່າໃຫ້ຈົບ ໃຫ້ທຸກຄົນໄດ້ຟັງ. ແມ່ນ ທຸກຄົນອາດຈະສົງໄສ ເພາະວ່າໄມ່ໄດ້ເຫັນແບບ ໂອ້ໂຫ ເຖິງເດືອນແລ້ວເນາະ ແມ່ນ ທີ່ໄມ່ໄດ້ ແມ່ນ ມາຖ່າຍຄລິບອະໄລຢ່າງນີ້ນະທຸກຄົນ. ແລ້ວກ່ອນຈະໄປເລົ່າ ກໍຝາກໃຫ້ທຸກຄົນກົດໄລ ກົດແຊ ກົດຕິດຕາມ ເປັນກຳລັງໃຈໃຫ້ພວກເຮົາ. ແມ່ນ ແມ່ນ ຝາກຄອມເມັນຕຳໜິຕິຊົມພວກ ແມ່ນ ເຮົາທັງສອງຄົນເດີ. ເລີ່ມວະ ແມ່ນ ເລີ່ມ ພິມເລີ່ມເລີຍ. ອັນນີ້ເປັນເລື່ອງຂອງພິມກ່ອນເລີຍນະທຸກຄົນ. ແມ່ນ ອັນຈະສອບວັນສຸດທ້າຍແລ້ວ ນ້ອງພິມປ່ວຍແບບ ໂອ້ໂຫ ປ່ວຍໜັກແບບກິນເຂົ້າແບບບໍ່ແຊບເລີຍ ກິນເຂົ້າແບບບໍ່ແຊບ ແບບບໍ່ເຂົ້າ ປ່ວຍແບບເຈັບຫົວ ແລ້ວກໍເຈັບຄໍນຳ. ແລ້ວນ້ອງພິມປ່ວຍປະມານໄດ້ 2-3 ວັນແລ້ວ ນ້ອງເຈນກໍປ່ວຍຕາມ. ແມ່ນ ສະບາຍດີ ສະຫວັດດີຄ່ະ ມາຢູ່ກັບຄົນເຈັບທຸກຄົນ. ຈະເອົາຢາໃຫ້ພິມ ມື້ວານນີ້ກິນຍັງບໍ່ດີ. ໃຈ ວຽນຫົວວ່າຊັ້ນ. ເສັງແລ້ວ ດີແຕ່ວ່າເສັງແລ້ວ ແລ້ວກໍຈຶ່ງເປັນມັນນະ. ບໍ່ ເປັນທີ່ເສັງມື້ສຸດທ້າຍເລີຍ ແລ້ວກໍຍັງອົດທົນໄປເສັງ ຢ້ານຕົວເອງຕົກ. ອໍ ມາຢູ່ນຳໃຜ? ນຳນ້ອງ. ເອີ ເຈນບໍ່ເຈັບຕິ? ບໍ່ເປັນຫຍັງຕິ? ນ້ອງເຈັບມື້ວານນີ້. ເຈັບມື້ວານນີ້ ຕິດກັນຫັ້ນຕິ ແມ່ນນະ? ຂອງນ້ອງນີ້ແມ່ນມີແຕ່ເຈັບຄໍ ແລ້ວກໍເຈັບຕົວ ມັນຂະຫຍັບແລ້ວແຕະໆ ແລ້ວມັນເຈັບ. ຫວັດລົງຄໍເນາະ ນັ້ນ ນັ່ງໝໍບໍ່ໜຶ່ງ ບໍ່ແມ່ນຊິຕິດອະ ບໍ່ໄດ້ໃສ່ແມສ. ທຸກຄົນຝາກບອກຄູອໍແດ່ເດີ ຝາກຄອມເມັນບອກ ຄູອໍຈະຕ້ອງໄປຊື້ຢາຫຍັງ ຈະໃຫ້ເຈນກັບພິມກິນ. ພິມນີ້ອາການເປັນແນວໃດພິມ? ອາການໜັກ ໜັກ ຄືແບບເຈັບຄໍ ຄໍກໍເຈັບ ຫົວກໍເຈັບ ແລ້ວຖ້າຍ່າງໄປມານີ້ວຽນຫົວ. ຖ້າຍ່າງໄປຍ່າງມາໄດ້ວຽນຫົວ. ແມ່ນ ນັ້ນ ມື້ວານນີ້ຢູ່ບໍ່ບອກ ຈະໄປສົ່ງຢູ່ໂຮງໝໍ. ເອົາຢາໃຫ້ກິນ ຄິດວ່າຊິແຄນ ຮູ້ຍັງບໍ່ແຄນເທື່ອ. ຍັງໄປໂຮງໝໍ ຊິຊື້ຢາຫຍັງດີມາກິນ ໃຫ້ກິນຢາ ຍັງບໍ່ຫາຍ ຍັງບໍ່ດີເທື່ອ. ດຽວເປັນແນວໃດຈະອັບເດດໃຫ້ເບິ່ງອີກ. ເວົ້າຫຼາຍກະບໍ່ມີແຮງລະຫັ້ນ. ໃຫ້ມັນດີໄວໆ. ແບບຢູ່ດ້ວຍກັນ ແບບ ໂອ້ໂຫ ເໝືອນກັນເລີຍ ແບບ ໜ້າຈະຕິດເຊື້ອກັນ ຕິດກັນເລີຍ ເຊື້ອເໝືອນກັນ. ແລ້ວອັນ ຕິດກັນ ແມ່ນ ແລ້ວ ແມ່ນແລ້ວ ຄູອໍລະດາແມ່ນຈະໄປອັນຢູ່ປະເທດໄທແລ້ວເນາະ. ແມ່ນ ແລ້ວກໍພວກເຮົາທັງສອງຄົນກະເຈັບປ່ວຍ ແລ້ວກໍບໍ່ມີເງິນຊື້ຢາກິນ. ໂອ້ໂຫ ແບບທັງສອງ ແບບງ່ອຍທັງສອງຄົນ ແບບມັນມີອາການແບບປວດຫົວ ແບບເຈັບຕົວອະໄລຢ່າງນີ້ ແລ້ວກໍເຈັບຄໍ ແບບ ໂອ້ໂຫ ຄໍນີ້ຄືແບບເຈັບທີ່ສຸດ. ແມ່ນ ຄູອໍຈະໄປແລ້ວ ຄູອໍຖາມແບບເປັນຍັງໄງບ້າງ ພູດແບບໄມ່ອອກເລີຍ. ແມ່ນ ແລ້ວກໍ ນ້ອງພິມນ້ຳຕາຈົນໄຫຼ. ແລ້ວກໍຄູອໍກໍມາໄປຊື້ຢາໃຫ້ພວກໜູທັງສອງຄົນ ແລ້ວຄູອໍຄ່ອຍໄປ. ໂອ້ໂຫ ຕອນນັ້ນຄືແບບເໝືອນ ເໝືອນຕົກນະລົກ ເໝືອນແບບ ໂອ້ໂຫ ທຳແບບໃນຕົວແບບ ທຳໄມເປັນແບບ ໄມ່ຢາກເປັນແບບນີ້ເລີຍ. ແມ່ນ ແບບຕອນກາງຄືນນີ້ ໂອ້ໂຫ ບໍ່ໄດ້ຫຼັບບໍ່ໄດ້ນອນ ແບບມັນໄອ ແບບໄອ 24 ຊົ່ວໂມງ ແບບຖ້າມັນໄອຈາມຈະຫັ້ນເນາະ ໂອ້ໂຫ ແມ່ນ ໄມ່ໄດ້ນອນເລີຍ ແບບກິນເຂົ້າບໍ່ແຊບເລີຍ ແບບ ອັນນີ້ນ້ອງເຈນກັບນ້ອງພິມ ແບບໄມ່ໄດ້ກິນຂ້າວເນາະ ແບບກິນຂ້າວປະມານແບບ ປະມານ 12 ໂມງຫຍັງຈັ່ງນີ້ເນາະທຸກຄົນ. ໂອ້ໂຫ ຕອນນັ້ນ ແມ່ນ ບໍ່ມີແຮງທີ່ຈະລຸກ ຈະແຕ່ງກິນ ແຕ່ງກິນກໍມີແຕ່ສອງຄົນອັນນີ້. ແມ່ນ ແບບຖ້າເຮົາ ແບບຖ້ານ້ອງພິມປ່ວຍຄົນດຽວ ແລ້ວນ້ອງເຈນດີ ນ້ອງເຈນຈະໄດ້ແຕ່ງກິນໃຫ້ນ້ອງພິມກິນນຳ. ແມ່ນ ແບບນີ້ປ່ວຍທັງສອງ ອັນນີ້ປ່ວຍທັງສອງເລີຍ. ໂຫ ແຕ່ລະຄົນ ລຸກບໍ່ສ້າງເລີຍ ຈະຊື້ກິນກະບໍ່ໄຫວ ເພາະວ່າເຮົາບໍ່ມີເງິນແລ້ວ ແລ້ວກໍຈະແຕ່ງກິນ ໂອ້ໂຫ ກວ່າຈະໄດ້ກິນແບບ ແມ່ນ ແຕ່ຈຳເປັນແບບລຸກປະມານ 12 ໂມງ ກວ່າຈະກິນໄດ້ກໍເພາະມັນຈະ ແມ່ນ ໂອ້ ຕອນນັ້ນກໍແບບເປັນ ແມ່ນ ເປັນຊ່ວງປິດເທີມເນຍ ແບບເຮົາບໍ່ໄດ້ກັບບ້ານ ເຮົາໄດ້ຢູ່ຫໍ ແມ່ນ ເປັນ ໂອ້ ວັນທີ່ແບບ ໂອ້ ທໍລະມານ ແບບ ແມ່ນ ໃຜຈະມາເຈັບແທນໄດ້ເນາະ ແມ່ນ ແບບ ໂອ້ ແບບ ມັນເປັນແບບຕົວເຮົາ ກວ່າຈະຜ່ານຊ່ວງເວລານັ້ນ ແມ່ນ ບໍ່ຢາກໄປເປັນອີກແລ້ວ ແບບມັນທໍລະມານ ແມ່ນ ມາກທີ່ສຸດ. ທໍລະມານ ແລ້ວກໍນ້ອງພິມກັບນ້ອງເຈນກໍໄມ່ໄດ້ຖ່າຍຄລິບເນາະ ຢູ່ທີ່ໂຮງຮຽນນີ້ ແບບທຸກຄົນ ກໍເລື່ອງມັນກໍເປັນແບບນີ້ ທຸກຄົນໄມ່ໄດ້ຖ່າຍຄລິບ ໄມ່ໄດ້ອັບເດດໃຫ້ທຸກຄົນໄດ້ດູເລີຍ ເພາະວ່າຊ່ວງປິດເທີມນີ້ກໍແບບມີແບບໄມ່ສະບາຍອະໄລຢ່າງນີ້ ແມ່ນ ແລ້ວໄມ່ໄດ້ໂທຫາຄຸນຄູດ້ວຍ ແບບຄຸນຄູກໍແບບມີທຸລະ ແບບ ແມ່ນ ເຮົາກໍແບບ ຕ່າງຄົນຕ່າງມີໜ້າທີ່ ໃຊ່ ແຕ່ຄຸນຄູກໍແບບໂທມາຖາມວ່າເປັນຍັງໄງບ້າງ ແມ່ນ ຖາມວ່າດີ ປ່ວຍຫຼືຍັງຄະ. ໂອ້ ແບບເກືອບແບບອາທິດໜຶ່ງເນາະ ແບບ ແມ່ນ ມັນ ແລ້ວກໍມັນກໍເລີ່ມດີ ແຕ່ກໍຍັງແບບເປັນຫວັດເປັນໄອເໝືອນເດີມນະ ແຕ່ຕອນນີ້ກໍຍັງດີຂຶ້ນແລ້ວເນາະ ແຕ່ແບບຕອນນີ້ກໍໄມ່ ຍັງໄອ ແຕ່ກໍໄມ່ໄດ້ແຍ່. ແມ່ນ ກະຍັງບໍ່ໄດ້ດີຂຶ້ນແບບ 100% ແມ່ນ ປະມານ 80-90% ແບບມັນຍັງເຈັບຄໍໜ້ອຍໜຶ່ງ ແບບໄອໜ້ອຍໜຶ່ງ. ແມ່ນ ໂອ້ໂຫ ແບບເລົ່າ ຖ້າຈະເລົ່າແບບໃຫ້ມັນແບບຕົງໆ ແບບຈົບໆ ມັນກໍແບບຈະຍາວມາກ ຈະແບບສະຫຼຸບໄປແບບນີ້ນະ. ແມ່ນ ແລ້ວຄູອໍມາຈາກປະເທດໄທມາຢູ່ລາວແລ້ວເນາະ ແລ້ວເຮົາກໍບໍ່ໄດ້ຖ່າຍຄລິບອີກ ແບບຄູອໍກະມີ ຫຼືວ່າເລົ່າຕະກີ້ຜູ້ໃສ່ເລົ່າ ຕອນທີ່ແບບຄູອໍມາຈາກປະເທດໄທ ແລ້ວກໍເວລາຕອນນັ້ນມັນເປັນແບບກຳລັງຫຍຸ້ງໆຢູ່ເນາະ ແບບ ເປັນຊ່ວງທີ່ເອົາຄະແນນໃສ່ຢູ່ບົນ ແມ່ນ ເປັນຊ່ວງທີ່ແບບສະຫຼຸບຄະແນນຫຍັງ ແມ່ນ ທີນີ້ຄູອໍກະມີວຽກແບບຫຼາຍເລີຍທຸກຄົນ ແມ່ນ ແບບບໍ່ໄດ້ພັກເນາະ ແບບ ແມ່ນ ຄູອໍກະເຮັດແບບວຽກຂອງຄູອໍ ແບບເຮັດຄະແນນໃຫ້ນ້ອງນັກຮຽນ ແລ້ວນ້ອງເຈນກັບນ້ອງພິມກະ ເປັນຊ່ວງທີ່ແບບເຮົາມາໂຮງຮຽນທຳອິດ ເຮົາກໍໄດ້ ແມ່ນ ອອກແຮງງານແບບ ໂອ້ໂຫ ແບບອອກແຮງງານ ແລ້ວກໍຂຶ້ນຫ້ອງເດ້ ແມ່ນ ແລ້ວເຮົາກໍບໍ່ມີເວລາມາລວມຕົວກັນ ມາ ແມ່ນ ມາຖ່າຍຄລິບ ມາແມ່ນຫຍັງນຳກັນ ເພາະວ່າຄູອໍຕ້ອງເຮັດຄະແນນແບບ ໂອ້ໂຫ ແຕ່ລະຄົນແບບຕ່າງກໍມີໜ້າທີ່ ແມ່ນ ຂອງໃຜຂອງມັນເນາະທຸກຄົນເນາະ ແມ່ນ ບໍ່ໄດ້ເຂົ້າຄລິບຈົນຮອດໄດ້ 2 ອາທິດແລ້ວເນາະ ແລ້ວມື້ນີ້ກໍເປັນມື້ທີ່ພວກເຮົາວ່າງ ພວກເຮົາແບບວ່າງ ກໍເລີຍນັດມາຖ່າຍຄລິບ ເພາະວ່າບໍ່ໄດ້ເຂົ້າຄລິບດົນໆ ຄິດຮອດພີ່ໆ FC. ແມ່ນ ຄິດຮອດພີ່ໆ FC ແບບຄິດຮອດຄອມເມັນແບບ ໂອ້ໂຫ ຊ່ວງນີ້ບໍ່ມີເວລາໄປອ່ານຄອມເມັນເນາະ ແບບຄິດຮອດແບບ ໂອ້ໂຫ. ແມ່ນ ຊ່ວງນີ້ ໂອ້ຍ ຮຽນໜັກ ອາທິດແລ້ວນີ້ນ້ອງເຈນກໍຮຽນແບບວິຊາຊີບແມ່ນຫຍັງຈັ່ງຫັ້ນເດ້ ແມ່ນ ບໍ່ມີເວລາເລີຍ ຮຽນໝົດອາທິດເລີຍ. ໂອ້ໂຫ ໂອ້ໂຫ ຈະໄດ້ໜັກ ດຽວຈະປະສົບການນີ້ ແມ່ນ ການຮຽນກໍເລື້ອຍໆເນາະ ເຮົາຈະພະຍາຍາມໄປ. ຕອນນີ້ກໍຮຽນແບບປົກກະຕິແລ້ວ ຫຼັງຈາກນີ້ກໍຊິອາດຈະນະທຸກຄົນ ແບບກໍຕ້ອງດູ ໜ້າຈະວ່າງແລ້ວເນາະ ນ້ອງພິມຈະມາຖ່າຍຄລິບແບບເລື້ອຍໆນະທຸກຄົນ. ໂອ້ໂຫ ເຮົາຈະມາຖາມວ່ານ້ອງເຈນ ອັນຕອນຮຽນນີ້ນ້ອງເຈນຕິດອັນດັບຫຍັງ? ໂອ້ ອັນດັບທີ 3 ເນາະທຸກຄົນ ໄດ້ຂຶ້ນໄປຮັບລາງວັນນຳເຂົາເນາະ ແມ່ນ ໄດ້ທີ 3 ແລ້ວນ້ອງພິມລະ? ໄດ້ທີ 2 ກະພູມໃຈເນາະ ເຮົາກໍພູມໃຈ ໂອ້ ເຮົາ ແມ່ນ ພູມໃຈສຸດ ແບບເຮົາກະເຮັດເຕັມທີ່ແລ້ວ. ແມ່ນ. ເຖິງອັນຜົນມັນຈະອອກ ອັນເປັນອັນຈະໃດເນາະ ເຮົາກໍພູມໃຈທີ່ສຸດແລ້ວ. ແມ່ນ. ເພາະເຮົາໄດ້ ເຖິງຈະບໍ່ໄດ້ແບບທີ 1 ແຕ່ທີ 2 ທີ 3 ມັນກໍເປັນແບບ ໂອ້ ເປັນອີ່ຫຍັງທີ່ແບບ ດີໃຈ ພູມໃຈ ພູມໃຈ. ແມ່ນ. ແມ່ນ. ແລ້ວຫຍັງພິມ ເລົ່າວ່າ ມີແຕ່ກະເລົ່າເນາະ ກະ ຂອບ ດຽວພໍເລົ່າໄປດຽວມັນຈະຍາວເກີນເນາະທຸກຄົນ. ແມ່ນ ກະເຮົາກໍຂອບໃຈພີ່ໆ FC ທຸກຄົນເນາະ. ໂອ້ໂຫ ພີ່ໆ ນີ້ເປັນກຳລັງໃຈໃຫ້ພວກເຮົາຕັ້ງແຕ່ເຮົາຍັງບໍ່ໄດ້ເຂົ້າຄລິບເນາະອາຈານ ແລ້ວເປັນກຳລັງໃຈໃຫ້ອາຈານ ແລ້ວພວກເຮົາເດ ແບບມາຄອມເມັນແບບໃຫ້ກຳລັງໃຈເນາະ ແບບ ໂອ້ໂຫ ອວຍພອນ ອັນຕອນເຮົາໜາວຈະຫັ້ນເນາະ. ແມ່ນ ໂອ້ ແມ່ນ ຢາກ ອັນຕອນອັນປີໃໝ່ ບຸນປີໃໝ່ເນາະ. ແມ່ນ ຢາກແບບ ປີໃໝ່ ຂອບໃຈແບບ ຂອບໃຈຈິງໆ ແບບ ແມ່ນ ຂອບໃຈມາກໆ ຂອບຄຸນມາກໆ ທີ່ແບບຊັບພອດ ແບບຊັບພອດແບບ ແມ່ນ ໂອ້ໂຫ ຕັ້ງແຕ່ຍັງໄມ່ຮູ້ອະໄລເລີຍ ແມ່ນ ແບບເພິ່ງເຂົ້າຄລິບແບບ ແມ່ນ ແບບ ຄັ້ງແລກ ແລ້ວກໍຈົນເຖິງວັນນີ້ ແຕ່ ແມ່ນ ເຂົາກໍຍັງແບບຊັບພອດເນາະ ນ້ອງພິມ. ແບບ ໂອ້ໂຫ ແມ່ນ ແບບ ຕອນເຮົາເຂົ້າມາທຳອິດ ແບບເຮົາເວົ້າຫຍັງມັນບໍ່ຄ່ອຍເກັ່ງເນາະ ແມ່ນ ເວົ້າແບບ ເອີ ພີ່ FC ກໍແບບມາຄອມເມັນ ແມ່ນ ບອກ ໃຫ້ກຳລັງໃຈ ໃຫ້ກຳລັງໃຈ. ໂອ້ໂຫ ພີ່ໆ FC ນີ້ຄືແບບ ໂອ້ໂຫ ແບບ ໂອ້ໂຫ ເປັນແຮງບັນດານໃຈ ແບບຢາກໃຫ້ເຮົາເຮັດຄລິບຕໍ່ໄປ ກະ ແມ່ນ ແມ່ນ ກະຂໍອວຍພອນໃຫ້ພີ່ໆ FC ທຸກຄົນມີສຸຂະພາບແຂງແຮງ ແລະ ປາດຖະໜາສິ່ງໃດຂໍໃຫ້ໄດ້ສິ່ງນັ້ນ. ຂໍໃຫ້ຈະເລີນກັບໜ້າທີ່ການງານທຸກຄົນ. ແມ່ນ ໂອ້ໂຫ ໂອ້ໂຫ ກໍຕ້ອງແບບອວຍພອນ ພີ່ໆ FC ທຸກຄົນ. ເຖິງຈະ ມັນຈະດູແບບທຳມະດາ ແມ່ນ ແບບໄມ່ໄດ້ອວຍພອນແບບອະໄລຫຼາຍຢ່າງ ແມ່ນ ແຕ່ມັນມາ ອວຍພອນມາຈາກໃຈຈິງໆ ແມ່ນ ແບບຢາກຂອບຄຸນຈິງໆນະທຸກຄົນ. ຄລິບນີ້ກໍຍາວແລ້ວເນາະ. ແມ່ນ ຄລິບນີ້ເຮົາທັງສອງຄົນກໍຊິຂໍລາຄລິບໄວ້ສ່ຳນີ້ກ່ອນເນາະທຸກຄົນ. ດຽວໄວ້ຄລິບໜ້າຊິມາເຮັດຄລິບເລື້ອຍໆໃຫ້ທຸກຄົນໄດ້ຊົມເນາະ. ແມ່ນ ແລ້ວກໍຕ້ອງຂໍຈົບຄລິບໄວ້ສ່ຳນີ້ກ່ອນນະທຸກຄົນ. ກໍຝາກໃຫ້ທຸກຄົນເນາະ ກົດໄລ ກົດແຊ ກົດຕິດຕາມ ແລະ ກົດເປັນກຳລັງໃຈໃຫ້ພວກເຮົາແບບນີ້ເລື້ອຍໆຕະຫຼອດໄປເດີ. ແມ່ນ ດຽວຊິເຮັດໃຫ້ທຸກຄົນບໍ່ຜິດຫວັງເນາະ. ແມ່ນ ທຸກຄົນ ຈະພະຍາຍາມໃຫ້ເຕັມທີ່. ແມ່ນ ກໍຕ້ອງກາບຄຳວ່າ ສະບາຍດີ ສະຫວັດດີຄ່ະ ພົບກັນຄລິບໜ້າເດີ. ແມ່ນ ປິດກ້ອງ.